ຫຼັງຈາກທີ່ຫາຍໜ້າຫາຍຕາໄປນານ, ມື້ນີ້ມາດາມຍິງກໍກັບມາອີກແລ້ວ. ມື້ນີ້ເທືຊິໂຊລີລາໃນການເອົາແມັກໂຮນ້ອຍຄັນນີ້ຂຶ້ນເທິງລົດເທຣເລີ. ມາດາມຍິງເພິ່ນເລີ່ມຈາກການເອົາມືລົດແມັກໂຮນ້ອຍທຳການກົດລົງໄປໃສ່ທ້າຍລົດເທຣເລີ. ຫຼັງຈາກທີ່ຕີນຕະຂາບມັນຄ່ອຍໆພະເຍີຂຶ້ນແລ້ວ ກໍໄປກ່າຍກັນກັບກະບະລົດລຽບຮ້ອຍແລ້ວ, ເທກໍຄ່ອຍໆໝູນໂຕລົດແມັກໂຮໃຫ້ກັບມາອີກທິດທາງໜຶ່ງ. ເອົາລະ, ຫຼັງຈາກທີ່ມາດາມຍິງເພິ່ນງວກໂຕລົດແມັກໂຮກັບຄືນມາທາງພີ້ລຽບຮ້ອຍແລ້ວ, ເພິ່ນໃຊ້ມືນ້ອຍໆຂອງລົດແມັກໂຮຂະໜາດມິນິກົດລົງໄປກັບພື້ນ, ຈາກນັ້ນກໍຄ່ອຍໆດັນຂຶ້ນມາດ້ວຍຄວາມລະມັດລະວັງ. ຈະເຫັນໄດ້ຢ່າງຊັດເຈນເລີຍວ່າລໍ້ຕີນຕະຂາບຂອງເທຄ່ອຍໆລອຍຂຶ້ນມາເທິງອາກາດ. ພໍມັນຍົກຂຶ້ນມາຈົນລະນາບກັນກັບກະບະລົດລຽບຮ້ອຍແລ້ວ, ເທກໍຄ່ອຍໆກະເທີບລົດແມັກໂຮໄປດ້ວຍຄວາມແມ່ນຍຳ. ເວລາກໍຜ່ານໄປແຄ່ພຽງສູບຢາສູບເຄິ່ງມ້ວນ, ເທກໍສາມາດທີ່ຊິເອົາລົດແມັກໂຮຂະໜາດຈິ๋ວຂຶ້ນເທິງລົດກະບະລົດໄດ້ສຳເລັດແລ້ວ. ພໍແຕ່ເທເອົາລົດແມັກໂຮນ້ອຍຂຶ້ນເທິງກະບະລົດໄດ້ຢ່າງສວຍງາມ ແລະ ສົມບູນແບບລຽບຮ້ອຍແລ້ວ, ເທກໍລົງມາຈາກລົດ ແລະ ກໍບອກວ່າຢາກຂໍທ່ານຜູ້ຊົມຄົນລະໜຶ່ງການກົດໄລ້ວ່າຊັ້ນ.